တတတာမမီးတို့ရေကဲဒီတစ်ခါမှာတော့ဆ ्याम မတို့ကဒီမြန်မာပြီးအခေယားတွေကနေပြီးတော့ဆ ्याम မတို့ကဒီทาสင်2ရဲ့ဒီအခေယားလေးကိုလေ့လာရအောင်เนาะကဲအရင်ဆုံးတတတာမမီးတို့ကทาสင်2လေးရဲ့အဲဒီပုံစံလေးကိုကြည့်လိုက်ရအောင်เนาะကြည့်ရအောင်ทาสင်2ทาสင်2ทาสင်2 ကဲအဲ့တော့ဒီသတ်စင်သူအခေယားလေးမှာလည်းသူအစတန်လေးရှိပါတယ်။သူအစတန်လေးကိုတော့ဆီယမားတို့ကဘယ်လိုထွက်ရမှာလဲဆိုတော့သတ်သတ်သတ်ကဲအဲ့တော့ဒီတစ်ခါမှာတော့ဆီယမားကတာတော်မေမီတို့ကိုသတ်စင်သူအခေယားလေးကိုဘယ်လိုဆွဲရမှာလဲဆိုတာပြပေးမယ်เนาะ။အဲ့တော့တာတော်မေမီတို့လိုက်ကြည့်ရအောင်။ကဲအဲ့တော့ဆီယမားတို့သတ်စင်သူလေးကိုဆွဲတဲ့အခါမှာဒီအခေယားလေးကလည်းဆီယမားတို့အောက်ခြေကနေစတယ်เนาะ။အဲ့တော့ဆီယမားတို့ဒီအောက်ခြေကစမယ်။ကဲ วอวายลีตะแชพี่เสยมาแล้วนะแทวอวายลีตะแชเปลี่ยนซวยใหม่เอ้าล่ะสรุปนี่เราก็ทาสนดูลูกขอได้แก่เราสมมุติหน้าตะครอบเปลี่ยนซวยจิใหม่ตาเรามือไล่จิไปเนาะออกกานี่ซ่าเมวอวายลีตะแชซวยเมหน้าแทวอวายลีตะแชแทซวยไปใหม่แก่เราสมมุติหน้าตะครอบเปลี่ยนซวยไปใหม่ออกกานี่ซ่าเมวอวายลีตะแชหน้าแท password นี้ต็จแท้ๆถ้าเกิดทัศนซวยในปုံสันนี้ผิดนะโอเคทีนี้คราวมาร้องสยาม่ากะตะตารมี่มิโร่โกดีทัศน2เนี่ยกะบญาเลนี้โกยึดสู่ไปมั้ยเนาะโอเคอะตะตากับมิโร่กะติดชาลีหน้าท่องไปอ่ะมั้ยเนาะโอเคอะสยาม่าสู่ไปมั้ยตะตารมี่ไลหน้าท่องไปบาทัศน2ทัศน2โดเรทามินคูทูทูชาชาเปลี่ยนสินกวยโดเรไวซาเมทัศน2 Tasinto dori taminku tutu chacha piensin kwe dori waisame ke ara sama na takha la takso me ta daro mulo lai na thong pe au no tasinto tasinto dori taminku tutu chacha piensin kwe dori waisame ကဲအဲ့တော့ဒီတစ်ခါမှာတော့ဆီယမားကတာတို့မမီတို့ကိုထဆင်ထူးလေးနဲ့စားရည်ဆီမားတို့ပတ်ဝန်းကျင်မှာမြင်တွေ့ရတယ်အရာဝတ္ထုလေးတွေနဲ့ဆီမားမိတ်ဆက်ပေးမယ်ကဲအဲ့တော့တာတို့မမီတို့လိုက်ကြည့်မယ်နော်ကဲအရင်ဆုံးထဆင်ထူးလေးနဲ့စားတာကဆီမားကပြားထဲမှာလဲပါပြီးသွားပြီထတမင်းထတမင်းတ ထမင်းအဲ့တော့ထမင်းကစမောက်မြန်မာလူမျိုးတွေရဲ့နေ့စဉ်စားတောက်တဲ့အစာတောက်ထဲမှာပါတယ်เนาะအဲ့တော့ဆရာမအရင်တော့ကြပြာလေးထဲမှာပါပြီးသွားပြီစမောက်စလုံးတင်တော့အစဘာအဲ့ဒီစဘာကလည်းဆရာမစလိုက်မှာဆံကလေးဖြစ်သွားတယ်။ကဲအဲ့တော့စလိုက်ဆံကိုဆရာမတော့အဲ့ဒီချက်လိုက်မယ်ဆိုလို့ရှိရင်เนาะထဆနူထမင်းလေးဖြစ်သွားတယ်เนาะအဲ့ဒါကိုတော့ဆရာမတော့ထထမင်းကဲနောက်တစ်ခုကတော့ဗာလဲဆိုတော့ထထမနေထ ทะมะเนทะทะมะเนน้าตะคูอะรอทะซินุเนสายอะตีลีบาเล่ซอรอทะทอปัตตีทะทอปัตตีทะทอปัตตีเกน้าตะคูอะรอซะมาร์รุบาเล่ผิดมะเล่ซอรอทีทะซินุเนสายเอเกไล่ซูจิเม่เนาะทะทีทะที ทีเออไอ้ทีကလေးကိုတော့ဆရာမတို့ကမိုးရတီมาဆိုလို့ရှိရင်ဆရာမတို့မိုးရင်မစို့အောင်အပြင်သွားတဲ့အခါမှာဆံမောက်ယူသွားတယ်။ຫນွေရတီဆိုလို့ရှိရင်လည်းဆရာမတို့ကအနေမပူအောင်လို့ဆရာမတို့ทีလေးကိုအပြင်သွားလို့ရှိရင်ယူသွားလိမ့်ရှိရဲ့เนาะ။အဲ့တော့ဆံမောက်ทีလေးကလည်းทัศนုနဲ့စာတယ်။ကဲနောက်တစ်ခုကတော့ပါလဲဆိုတော့ทททท အဲ့ဒါຖင်းကတော့ဆီယမားတို့ဒီ네တွေမှာဆီမားတို့ရွာတွေမှာဆိုလို့ရှိရင်เนาะဆီမားတို့ကဒီຖင်းလေးတွေကိုအသုံးပြုပြီးတော့ထမင်းဟင်းချက်ပြုတ်စားတော့ကြတယ်။နောက်တစ်ခုကတော့ထဆင်သူလေးနဲ့စားတာကတော့အပင်လေးဖြစ်တယ်။အဲ့ဒီအပင်လေးကတော့ထထမ်ဘင်းထထမ်ဘင်းထထမ်ဘင်းကဲနောက်တစ်ခုကတော့ဆီယမားတို့အိမ်မှာအိမ်တိုင်းအိမ်တိုင်းမှာရှိတဲ့အရာလေးဖြစ်တယ်။အဲ့ဒါကတော့ဘာလဲဆိုတော့ထထိုင်ခုံထထိုင်ခုံ ไกลโคเกเออเสี่ยม่าก็เอ่อဒီတစ်ခါတော့ဆင်မားတို့အရှိမားအဒီပြီးအခေယာလေးတွေရီးပြတွားဓာတွေကပြာလေးတွေဒီပြီးတော့ဒီဆင်မားတို့ဒီထဆင်นูအခေယာနဲ့စားတယ်အရာဝတ္ထုလေးတွေကိုအတခါလောက်ပြန်ပြီးတော့အတူတူလေ့ကျင့်ကြရအောင်เนาะကဲအရင်ဆုံးဆင်မားတို့ထဆင်นูဆွဲရလေးကိုပြန်လေ့ကျင့်မယ်အဲ့တော့ဆင်မားလေးဆွဲမယ်တ ాత တော်မမီတို့ကလေးတ ాత တော်မမီတို့ရဲ့လက်ချောင်းလေးတွေနဲ့လေထဲမှာလိုက်ဆွဲပေးမယ်เนาะကဲအဲ့တော့ဆင်မားတို့စဆွဲလာရအောင်ကဲအဲ့တော့ဆင်မားတို့ထဆင်นูလေးကိုစားတဲ့ခါမှာအောက်ကစဆွဲမယ် เอากันน um okay, e um okay, okay, ี้วงวายเลตะฉะปี๋นาวตะฉะเก้นาวตะข้าวแทยี้จิ๋มเหมเอากันนี้ซ่าเหมวงวายเลตะฉะนาวตะฉะเก้อะห่าก็รอทัสซิน2เก้ติตะขารอเสยม่าโรก็ทัสซินุกะบยาเลฤกูเสยม่าโรก็กายันเลอตัยเนี่ยๆตั๊ดๆเลสู่จี้อ่ะเก้เสยม่าเลสู่เม้ตะตาโรหมูๆเลไลฟ์สู่จี้เม้เนาะทัสซิน2002โดเรตะมินคู ตุตุชะช้าเปลี่ยนสินกวยโดเรไวซ่าเมเก้นะตะคราวทดสู่จี้อ่ะอ๋อทัสเซน2002โดเรทะเมนคูตุตุชะช้าเปลี่ยนสินกวยโดเรไวซ่าเมเก้เอออะดิตะคาวดอสยามรุกก็ทัสเซน2เนี่ยซ่าดิอะหยาวัตถุเลดิโกเปลี่ยนสู่จี้อ่ะอ๋อดิตะคาวสยามรุกตั๊ดๆเลสู่จี้แมเนาะทะทะเมทะทะเมเนทะทอพัตตี้ทะที่ ทับแตมบีทับทีทะทังโคโอเคอะร่อชาวเราဒီနေ့မှာชาวเราလိလာတယ်ทသန်သူအခရာလေးအเจ้าကတော့ဒီလောက်ပါပဲအဲ့တော့တသားတို့မေမီတို့လည်းအိမ်မှာชาวมาတင်မေးလိုက်တယ်တသန်သူနဲ့အဲဒီအเจ้าယာလေးတွေကိုအိမ်မှာပြန်လေး chỉnh ပေးမယ်ပြည်ယာလေးတွေကိုလည်းထက်ခါတက်ခါပြန်သို့ပြေးမယ်เนาะအဲ့တော့တသားတို့မေမီတို့အားလုံးကျမ်းมาရွှေလမ်းมาစီ little along threat memey agitation